ଛାତ୍ର ସଂଗଠନ ସରକାରରେ ଯିଏ ଥାଉ, ତାକୁ ପ୍ରଶ୍ନ ପଚାରିବାର ଅଧିକାର ରଖିଛି, ଶକ୍ତି ରଖିଛି, ସେଇଟା ହଉଛି ଏବିଭିପି। ଯେତେବେଲେ ଗୁଟେ ଘର୍ ନୁ, ଗୁଟେ ଛୋଟ ପରିବାର ନୁ ନିଟ୍ ଲାଗି ପ୍ରିପାରେସନ୍ କରୁଥିବା, ୟୁଜିସି ନେଟ୍ ଲାଗି ପ୍ରିପାରେସନ୍ କରୁଥିବା, ତାର ପରୀକ୍ଷାରେ ଘୋଟାଲା ହେଇଛେ। ଏଇଠି କଦାପି ବିଦ୍ୟାର୍ଥୀ ପରିଷଦ ସହିବ ନାହିଁ। We want justice. We want गली गली में शोर है। NTA ହାୟ ହାୟ! ଆରେ NTA ହାୟ ହାୟ! अरे गली गली में चोर है। NTA ଚୋର ହେ। ଆରେ ପରୀକ୍ଷାରେ କମ୍ପ୍ରୋମାଇଜ ସହିବ ନାହିଁ। ବନ୍ଦ କର। गली गली में शोर है। NTA ଚୋର ହେ। ଦୁର୍ନୀତି ଚଳିବ ନାହିଁ। ଚଳିବ ନାହିଁ, ଚଳିବ ନାହିଁ। ଆରେ NTA ହାୟ ହାୟ! ଆରେ NTA down down! बोलो भारत माता की! भारत माता की! भारत माता की! ଆରେ NTA ବିରୁଦ୍ଧରେ ଦୃଢ଼ କାର୍ଯ୍ୟାନୁଷ୍ଠାନ ଆମର ଦାବି। ଆମର ଦାବି, ଆମର ଦାବି। NTA ବିରୁଦ୍ଧରେ ଦୃଢ଼ କାର୍ଯ୍ୟାନୁଷ୍ଠାନ ଆମର ଦାବି। ଆମର ଦାବି, ଆମର ଦାବି। We want justice. We want justice. We want justice. ଆରେ National Drug Agency down, down. Down, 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 down. National Drug Agency down, down. Down, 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 down. Net NEET ପରୀକ୍ଷାରେ ଭ୍ରଷ୍ଟାଚାର ସହିବୁ ନାହିଁ। ସହିବୁ ନାହିଁ, ସହିବୁ ନାହିଁ। ଛାତ୍ରଛାତ୍ରୀଙ୍କ ଭବିଷ୍ୟତ ସହିତ ଖେଳିଲେ ସହିବୁ ନାହିଁ। ସହିବୁ ନାହିଁ, ସହିବୁ ନାହିଁ। Students power! Students power! ଆରେ NTA down, down! Down, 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 down. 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 NTA down, down! Down, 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 ସହିବୁ ନାହିଁ। ସହିବୁ ନାହିଁ, ସହିବୁ ନାହିଁ। ନିଟ୍ ପରୀକ୍ଷାର୍ଥୀଙ୍କ ସହିତ ଅନ୍ୟାୟ ସହିବୁ ନାହିଁ। ସହିବୁ ନାହିଁ, ସହିବୁ ନାହିଁ। ଭାରତ ମାତା କି। ଯେତେବେଲେ ଆମର ଲେଖେ ପଢୁଥିବା ବିଦ୍ୟାର୍ଥୀମାନଙ୍କର ଉପରେ କୌଣସି ସମସ୍ୟା ଆଇଛେ, ସବୁବେଲେ ଠିଆ ହେଇଛେ ଅଖିଳ ଭାରତୀୟ ବିଦ୍ୟାର୍ଥୀ ପରିଷଦ। ଯେତେବେଲେ ଗୁଟେ ଘର୍ ନୁ, ଗୁଟେ ଛୋଟ ପରିବାର ନୁ ନିଟ୍ ଲାଗି ପ୍ରିପାରେସନ୍ କରୁଥିବା, ୟୁଜିସି ନେଟ୍ ଲାଗି ପ୍ରିପାରେସନ୍ କରୁଥିବା, ତାର ପରୀକ୍ଷାରେ ଘୋଟାଲା ହେଇଛେ, ଆଇଥି କଦାପି ବିଦ୍ୟାର୍ଥୀ ପରିଷଦ ସହିବ ନାହିଁ। ସହିବ ନାହିଁ, ସହିବ ନାହିଁ। ସହିବ ନାହିଁ, ସହିବ ନାହିଁ। ସହିବ ନାହିଁ, ସହିବ ନାହିଁ। ନିଟ୍ ଆଉ ନେଟ୍ ଏକ୍ଜାମରେ ଘୋଟାଲା ହେଇଛେ, ପ୍ରଶ୍ନପତ୍ର ଲିକ୍ ହେଇଛେ। ଏଥିର୍ ଲାଗି ମୁଇଁ ଆମର LAC member Sudhanshu ବରାଇ ସାହେବକେ କହେମି, ସେ ନିଜର ବିଚାର ରଖବେ। अरे गली गली में शोर है, एनटीए चोर है। गली गली में शोर है, एनटीए चोर है। अरे हर गली में शोर है, एनटीए चोर है। ଭାଇମାନେ, ଇତିହାସ ସାକ୍ଷୀ ଅଛେ। ଭାଇମାନେ, ଇତିହାସ ସାକ୍ଷୀ ଅଛେ ଯେ ଯେତେବେଲେ ବି ଦେଶରେ ଛାତ୍ର ବିରୋଧୀ କାମ କିଏ କରସି, ତ ସେତେବେଲେ ଏବିଭିପି ତାକେ ହଇରାଣ କରି କରି ସାନି ଘାଣ୍ଟି ଦେସି। ଆଜି ସରକାର ଯେନ୍ ଏଜେନ୍ସିକେ, ନ୍ୟାସନାଲ ଟେଷ୍ଟ ଏଜେନ୍ସିକେ ନିୟୋଜନ କରିଛନ୍, ଦେଶର ସବୁ ବଡ଼ ବଡ଼ ପରୀକ୍ଷାମାନକୁ ଆୟୋଜନ କରବା, ଆଜି ଆଉ ସିବିଆଇ ତଦନ୍ତ କରାଯାଉ। We demand! CBI demand! ଆମର बोलो भारत माता की! We want! CBI! We want! CBI inquiry! We want! CBI inquiry! ଆଜି ଏନଟିଏ ଯେନ୍ ତାର୍ ନିଜର୍ କାମ୍ ନାଇଁ କରି କରି ଆମର୍ ଲାଗି, ଆମର୍ ଷ୍ଟୁଡେଣ୍ଟ ମାନକର୍ ଲାଗି ତାର୍ ଯେନ୍ କାମ୍ କରବାର୍ କଥା, ଆମର୍ ଲାଗି, ସେ ଆମର୍ ଦେଶ୍ ଲାଗି ଏତ୍କି ଷ୍ଟୁଡେଣ୍ଟ ମାନକର୍ ଭବିଷ୍ୟତକେ ନଷ୍ଟ କରିଛେ। ଏତ୍କି ଛୁଆ ପାଠ ପଢ଼ି କରି ପରୀକ୍ଷା ଦେଇଛନ୍, କିନ୍ତୁ ତାଙ୍କର୍ ପରୀକ୍ଷାକେ ବାତିଲ କରି କରି ଆଜି ଯେନ୍ ଖରାପ କାମ୍ କରିଛେ, ତାର୍ ବିରୁଦ୍ଧରେ ସିବିଆଇ ଇନକ୍ୱାରି ଏବିଭିପି ଡିମାଣ୍ଡ କରୁଛେ। ତ ଆଜି ସୁନ୍ଦରଗଡ଼ ମାଟିରୁ ଇ ଜିନିଷର ଆରମ୍ଭ ହେଇଛେ। ଆଉ ଆମେ ଆଗାମୀ ଦିନେ ଯଦି ଇ ଜିନିଷ ସୁଧାର ନାଇଁ ଆଣବେ, ତାହେଲେ ଆମେ ସାରା ରାଜ୍ୟର ସମସ୍ତ ଜିଲ୍ଲାରେ ଆନ୍ଦୋଳନ କରି କରି ତାର ବିରୁଦ୍ଧରେ ବିକ୍ଷୋଭ ପ୍ରଦର୍ଶନ କରମୁ। ଭାରତ ମାତା କି ଜୟ! ଓଡ଼ିଶା ରାଜ୍ୟର ରାଜ୍ୟ ସମ୍ପାଦକ ଅରିଜିତ ପାଢ଼ୀଙ୍କୁ ମୁଇଁ ଅନୁରୋଧ କରୁଛେଁ, ନିଜ ମନ୍ତବ୍ୟ ରଖବେ। ଓଡ଼ିଶାର ପଶ୍ଚିମ ଅଞ୍ଚଳର 13ଟି ଜିଲ୍ଲାରୁ କ୍ୟାମ୍ପସରେ ସାଧାରଣ ଛାତ୍ରର ଅସୁବିଧା ହେଲେ ସ୍ୱର ଉଠାଉଥିବା, ଓଡ଼ିଶାର ଗରିବ ଜନତାଙ୍କ ପାଇଁ ସ୍ୱର ଉଠାଉଥିବା, ଓଡ଼ିଶାର ମହିଳାମାନଙ୍କ ପାଇଁ ସ୍ୱର ଉଠାଉଥିବା, ଦେଶରେ ଯେକୌଣସି ଦୁର୍ନୀତି ହେଲେ ସ୍ୱର ଉଠାଉଥିବା, ଦେଶରେ ଯାହା ଭ୍ରଷ୍ଟାଚାର ହେଲେ ସ୍ୱର ଉଠାଉଥିବା, କ୍ୟାମ୍ପସର ଭ୍ରଷ୍ଟାଚାର, ସହରର ଭ୍ରଷ୍ଟାଚାର, ଜିଲ୍ଲାର ଭ୍ରଷ୍ଟାଚାର, ଯେତେବେଳେ ବି ଯୋଉଠି ଭ୍ରଷ୍ଟାଚାର ହୁଏ, ସରକାରରେ ଯିଏ ବି ଥାଉ, କିନ୍ତୁ ଗୋଟିଏ ଛାତ୍ର ସଂଗଠନ ରାଜରାସ୍ତାକୁ ଆସେ, ଖରାରେ ଠିଆ ହୁଏ, ଆନ୍ଦୋଳନ କରେ, ଡିମାଣ୍ଡ କରେ। ସେଇଭଳି ଛାତ୍ର ସଂଗଠନ ଏବିଭିପିର ସବୁ ଭାଇ ଭଉଣୀମାନଙ୍କୁ ମୁଁ ଅଭିନନ୍ଦନ, ଶୁଭେଚ୍ଛା ଜଣାଉଛି। ଆମେ ସମସ୍ତେ ଆଜି ଜାଣିଛେ ଦେଶରେ କୋଉ ପରିସ୍ଥିତି ସୃଷ୍ଟି ହେଇଛି। ଦେଶର ସବୁଠାରୁ ବଡ଼ ସଂସ୍ଥା ଯିଏ ପରୀକ୍ଷା କରେ, ନ୍ୟାସନାଲ ଟେଷ୍ଟିଂ ଏଜେନ୍ସି, ଏନଟିଏ, ଯିଏ ଦେଶର ଆଗାମୀ ଡକ୍ଟରମାନଙ୍କୁ ତିଆରି ହେବା ପାଇଁ ପରୀକ୍ଷା କରେ, କ୍ୟାମ୍ପସର ଅଧ୍ୟାପକମାନଙ୍କ ପାଇଁ ପରୀକ୍ଷା କରେ, ଆଜି ତାର ପରୀକ୍ଷା ଉପରେ ପ୍ରଶ୍ନବାଚୀ ଉଠିଛି। ଆଜି ଦେଶର ସାଧାରଣ ଛାତ୍ରଟିଏ ଯେ ସୁନେଲି ସ୍ୱପ୍ନ ଦେଖୁଛି ଡକ୍ଟର ହବା ପାଇଁ, ଅଧ୍ୟାପକ ହବା ପାଇଁ, କୋଉଠି ନା କୋଉଠି ଆଜି ତା ସ୍ୱପ୍ନ ଉପରେ ଆଘାତ ଘଟିଛି। ଯେତେବେଳେ ଅନ୍ୟ ଛାତ୍ର ସଂଗଠନମାନେ କୌଣସି ରାଜନୈତିକ ଦଳର ଜିନ୍ଦାବାଦରେ ବ୍ୟସ୍ତ ଥାନ୍ତି, ବିଦ୍ୟାର୍ଥୀ ପରିଷଦ ଗୋଟିଏ ଛାତ୍ର ସଂଗଠନ ସରକାରରେ ଯିଏ ଥାଉ, ତାକୁ ପ୍ରଶ୍ନ ପଚାରିବାର ଅଧିକାର ରଖିଛି, ଶକ୍ତି ରଖିଛି, ସେଇଟା ହଉଛି ଏବିଭିପି। ଭାଇ ଭଉଣୀମାନେ, ଆମେ ଜାଣିଛେ ଗତ କିଛି ଦିନ ତଳେ ଏନଟିଏ ଦ୍ୱାରା ହଉଥିବା ନେଟ୍ ୟୁଜି ପରୀକ୍ଷାରେ ଅନିୟମିତତା ଦେଖିବାକୁ ମିଳିଲା। ଗୋଟେ ଗୋଟେ ସେଣ୍ଟରରେ ପରୀକ୍ଷାର ପ୍ରଶ୍ନପତ୍ର 15-20 ମିନିଟ୍ ଲେଟ୍‌ରେ ଗଲା। କାହିଁକି ଲେଟ୍‌ରେ ଗଲା? ଯେତେବେଳେ ଦେଶରେ ନିର୍ବାଚନ ଚାଲିଛି, ରାଜନୈତିକ ବ୍ୟକ୍ତି ବିଶେଷ ମାନେ ନିର୍ବାଚନ ପ୍ରକ୍ରିୟାରେ ବ୍ୟସ୍ତ ଅଛନ୍ତି, କାହିଁକି ନେଟ୍ ୟୁଜିର ରେଜଲ୍ଟ ଯୋଉ ଦିନ ଇଲେକ୍ସନ ରେଜଲ୍ଟ ବାହାରିଲା, 4 ଜୁନ ଦିନ ବାହାର କରାଗଲା? ସେଇଟା ହଉଛି ବିଦ୍ୟାର୍ଥୀ ପରିଷଦର ପ୍ରଶ୍ନ। ବିଦ୍ୟାର୍ଥୀ ପରିଷଦ ବାରମ୍ବାର ଏନଟିଏକୁ ଭେଟିଛି, ବାରମ୍ବାର କହିଛି ଯେ ଏନଟିଏରେ ପରୀକ୍ଷାର ଯୋଉ ପ୍ରକ୍ରିୟା ଅଛି, ସେଥିରେ ସଠିକ ଭାବେ କରିବା ଦରକାର। କିନ୍ତୁ ଦୁଃଖ ପରିତାପର ବିଷୟ, ବାରମ୍ବାର ଭେଟିଲା ପରେ ବି ଏନଟିଏର ନିଦ ହଟିଲା ନାହିଁ। ସାମ୍ନାରେ ଆଜକେ ଆନ୍ଦୋଳନ କରବା, ଆଉ ଏତ୍କି କହିକିରି ମୋର୍ ସହକର୍ମୀ, ଏଇଟା ତ ଟ୍ରେଲର, ସିନେମା ଆଜକେ ବାକି ଅଛେ। गली गली में शोर है, एनटीए चोर है। गली गली में शोर है, एनटीए चोर है। हर गली में शोर है, एनटीए चोर है। We want, we want, national ଠକ ଏଜେନ୍ସି है। ଆମେ ବର୍ତ୍ତମାନ ସେ ଯୋଉ ନ୍ୟାସନାଲ ଠକ ଏଜେନ୍ସି ଅଛି, ତାର ପୋଷ୍ଟରକୁ ନିଆଁ ଲଗେଇବା, ଗୋଟେ ସନ୍ଦେଶ ଦବା ଯେ ଦେଶର ବିଦ୍ୟାର୍ଥୀମାନଙ୍କ ସହିତ ଯିଏ ଲାଗିବ, ବିଦ୍ୟାର୍ଥୀ ପରିଷଦ ତା ସହିତ ନିଆଁ ଭଳିଆ ଠିଆ ହବ ଆଉ ତାକୁ କଠୋର ଜବାବ ଦବ। गली गली में शोर है, गली गली में शोर है, हर गली में शोर है, गली गली में शोर है, गली गली में शोर है, हर गली में शोर है। नेशनल ଠକ ଏଜେନ୍ସି ହାୟ ହାୟ। ନେସନାଲ ଠକ ଏଜେନ୍ସି ହାୟ ହାୟ। ନେସନାଲ ଠକ ଏଜେନ୍ସି ହାୟ ହାୟ। We want justice. We want justice. We want justice. अरे गली गली में शोर है। एनटीए चोर है। अरे गली गली में शोर है। एनटीए चोर है। छात्र शक्ति। राष्ट्र शक्ति। छात्र शक्ति। राष्ट्र शक्ति। विद्यार्थी परिषद जिंदाबाद। जिंदाबाद, जिंदाबाद। विद्यार्थी परिषद जिंदाबाद। जिंदाबाद, जिंदाबाद। गली गली में शोर है। गली गली में शोर है। गली गली में शोर है। We demand, we demand, we demand, we demand, we demand, we demand. अरे गली गली में शोर है। गली गली में शोर है। गली गली में शोर है। We demand! We demand! We demand! NTA! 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 बोलो भारत माता की! बोलो भारत माता की! ଆଜି ଯୋଉ ଆନ୍ଦୋଳନ ଚାଲିଛି, ଏନଟିଏ ବିରୁଦ୍ଧରେ ଯୋଉ ସିବିଆଇ ତଦନ୍ତ ପାଇଁ ଦାବି କରାହଉଛି, ତ ସମସ୍ତେ ଏହି ଆନ୍ଦୋଳନରେ ସମାଗମ ହେବା ଏବଂ ଏହି ଆନ୍ଦୋଳନକୁ ସଫଳ କରିବା। बोलो भारत माता की!